قام المسيح، حقا قام. يا رب السلام، أعطنا السلام لكل البشرية ولكل الناس، ويا ربي يحفظ العراق وأهله جميعا. ܩܝܡܬܐ ܒܪܝܟܬܐ، ܘܒܐܕܝ مناسبة ܟܐ ܓܒܠܝ ܕܡܥܝܕܢ ܟܠ ܚܕܝܕܝ̈ܐ ܕܝܢܐ ܒܒܓܕܝܕܐ، ܘܕܡܥܝܕܢ ܠܫܘܬܝ ܕܝܢܐ ܒܦܪܢܣܐ، ܘܟܠ ܐܢܫ̈ܐ ܕܝܢܐ ܐܟܐ ܘܟܠܗ ܓܘܩܬܢ. شكرا. قيامة مباركة وعيد سعيد. ܟܡܢܘܢ ܬܘܝܐ ܒܓܕܝܕܐ دائما بخير وسلامة. ܟܡܢܘܢ ܬܦܝܪܐ ܐܕܝ أزمة على خير، ܘܬܗܘܚ دائما ܟܠ ܐܢܫ̈ܐ ܦܨܝܚ̈ܐ ܘܢܝܚ̈ܐ وصحة وسلامة وخير وبركة، وينعاد عليكم بالخير والبركة والصحة والسلامة. ܓܒܚ ܕܐܡܪܚ ܥܐܕܟܘ ܒܪܝܟܐ. ܕܐܢܫ̈ܐ ܥܝܪܩ. ܩܡ ܠܗ ܡܪܢ، ܫܘܒܚܐ ܠܫܡܗ. ܥܐܕܟܘ ܒܪܝܟܐ ܘܟܘܫܬܐ ܡܥܝܕܝܬܐ ܘܦܨܚܘܬܐ. ܕܐܗܐ ܒܬ ܐܬܝ ܡܢܢ ܬܪܬܝ ܚܬܘ̈ܬܢ ܟܐ ܓܒܠܢ ܕܡܒܩܪܚ ܡܐ ܝܠܗ شعورها ܘܡܐ ܝܠܗ إحساسها ܕܐܗܐ ܒܕܐܗܐ ܝܘܡܐ ܒܪܝܟܐ. ܥܐܕܟܘ ܒܪܝܟܐ. ܥܐܕܟܘ ܒܪܝܟܐ. ܥܐܕܐ ܒܪܝܟܐ. ܩܡ ܠܗ ܡܪܢ، ܫܘܒܚܐ ܠܫܡܗ. ܟܐ ܓܒܠܢ ܕܡܥܝܕܚ ܢܫܘ̈ܬܢ ܕܝܢܐ ܒܒܓܕܝܕܐ بالأول، ܡܥܝܕܚ ܢܫܘ̈ܬܢ ܐܢܐ ܕܝܢܐ ܒܣܝܕܢܝ، ܘܢܫܘ̈ܬܢ ܐܟܐ ܕܝܢܐ ܒܡܠܒܘܪܢ. ܥܐܕܐ ܒܪܝܟܐ ܕܟܠ ܡܪ. ܥܐܕܐ ܒܪܝܟܐ ܕܟܠܘܟܘܢ، ܐܢܐ ܟܐ ܓܒܠܝ ܡܥܝܕܢ ܟܠܗ ܣܘܪ̈ܝܐ ܒعالم ܘܟܐܡܪܢ ܥܐܕܐ ܒܪܝܟܐ ܩܡ ܠܗ ܡܪܢ. ܥܐܕܐ ܒܪܝܟܐ ܘܩܡ ܠܗ ܡܪܢ. Happy Easter. ܥܐܕܐ ܒܪܝܟܐ ܘܩܡ ܠܗ ܡܪܢ. ܟܐ ܓܒܠܝ ܕܐܡܪܢ قام المسيح حقا قام. إن شاء الله ܐܕܐ ܥܐܕܐ ܗܘܐ ܒܪܝܟܐ ܕܟܠܗ ܐܢܫ̈ܐ ܣܘܪ̈ܝܐ ܕܐܝܬ ܒعالم. ܫܠܡܐ ܠܘܟܘܢ ܐܢܫ̈ܐ ܕܝܕܢ ܟܠܗ ܥܠܡܐ، وخصوصا ܒܒܓܕܝܕܐ. ܒܥܝܚ ܕܐܡܪܚ ܥܐܕܐ ܒܪܝܟܐ، ܟܘܫܬܐ ܡܥܝܕܝܬܐ ܘܦܨܚܘܬܐ. ܩܡ ܠܗ ܡܪܢ، ܒܚܩܘܬܐ ܩܡ ܠܗ. شبيبة ܕܩܠܐ ܕܓܘܢܩ̈ܐ. وطبعا ܒܐܢܝ أوضاع ܕܟܢܐ حصلي ܕܐܗܐ، ܒܥܝܚ ܕܗܘܝܬܘܢ بخير دائما. ܡܫܝܚܐ ܡܢܢ ܝܠܗ، ܘܐܗܘ ܐܬܐ ܠܗ حتى ܕܡܚܠܨ ܠܢ ܟܠ ܡܢܕܝ، ܒܣ ܐܗܘ دائما ܡܢܢ ܝܠܗ. ܫܟܪܚ ܚܝܠܐ ܘܥܐܕܟܘ ܒܪܝܟܐ.